আলো পোড়া মুই প্যার করবি তোতে খাই গাই আলো পোড়া মুই প্যার করবি গাই গাই আলো পোড়া মুই প্যার করবি গাই এইটি ছড়া কি ভাগ্য মোর গোটে কষি কাপুড়ি পাইছি ছড়া তাକୁ ସତରକୁ ମତେ ସତୁରି ଏ ଭାଗ୍ୟ ମୋର ରାଜ ଜଟକ କଣ କହିବି ମୋର ବୁଢା ଲୋକ ଇଏ ବଳ ମୋର ବିଲକୁଲ ନାହିଁ ଏ ଦାମୋଦରୀ ସେ ମେଡିସିନ ଷ୍ଟୋରକୁ ଯାଇଥିଲି ଆକୁ କହିଲି ଇଏ କଣ କରିବା ଏ ମୋର ତ ବିଲକୁଲ ବଳ ପାଉନି ଇଏ କଣ ଗୋଟେ ମେଡିସିନ ଦେଲ ଦେଖିବା ଟିକେ ବଳ ହବ ମୋର ବାହାଘର ଅଛି ଚତୁର୍ଥୀଟା ଅଛି ତ ଟିକେ ଦରକାର ଆଉ ସିଏ କଣ କଲା ଗୋଟେ ତେଲ ମତେ ଧରେଇ ଦେଲା ଶଳା ସେ ତେଲ ମୁଁ ଖାଇବି ନା ପିଇବି ଶଳା ମୁଁ କିଛି ଜାଣିନି କଣ କରିବି ମତେ ଆଉ କିଛି ଜଣା ପଡ଼ିଲାନି ମୋ ପେଣ୍ଠି ଜାଣିଥିବ ଆଜି ଚଉଠି କାଲି ଆଜି ଚଉଠି ତମେ କଉଠି ଆଜି ଚଉଠି ତମେ କଉଠି ये कौन करिनी धरिबी अरे ओ हेठी तू कोन एते शीघ्र धरि पारिबी हेठी मो तेलोटा धरिबा कथा कहउथिनी ना बोला एते शीघ्र धरिले ना देख मते मारे लाज लागु हेठी कोन ए कथा कोन दी हां को तेलोटा आनिथिली हां से मते देइथिला आ मोटा दुपथाली काम कोन से कहला आउ भाउजू कहब से जागा देखी टे ढाली देबे ये सापटा खाली ठपी उठिबो जे मु पचाली ये सोळा ये मो घर भितर पूरा कोठा घर कोउठी बाटो नाही आ तापरे इपुडी आसीबो रे ई सोळा साप कोउठी आइला तापरे कोन आपन करी तम अस्त्र तो मु ढाई देबी कोन देखिबी ये सोळा अस्त्र ये सोळा साधा सीधा लोकटा मोर पुणी अस्त्र ये की कथा अस्त्र तमर जो अस्त्र से दमन जोडी कार नथिबो मोर जो अस्त्र ई दाम जोडी भी कार नथिबो अरे हे बेटी कोन अरे सिए तो कहूची मो अस्त्र देखिছি अरे तू कहउतरा मो अस्त्र देखिछु बोला बोला जा तमे कोदिन मते देखैछ अस्त्र सासे अस्त्र पत्थर भी कोन फटाई दउची अरे ये सोळा की अस्त्र मो पाखे अछि जो पत्थर फटई दबो अरे सोळा ये तो काम करी ये पूरा फुट भीतर सोळा खाली पत्थर ई सोळा मोर तो जेते बड़ अछि ई सोळा डोतर फतर कोन कोन करतो दे बिजी कोन बुझे मते जण ही पान करी खाई दबो इमिति खाई जाय हबो आ संभाई पाइबो खाई दबो इटा कोन जतिना दीदी कोन ओजार सुदी को हजार बुद्धि 2 गिलास क्षीर
ସାତୁଟା ମନ୍ଦାର ଫୁଲ ଟିକେ ଇଏ ବୟସ ହେଲାଣି ଏ ବିଲକୁଲ ମନେ ରହୁନି ହେ ବେଟି କଣ ତତେ ଶୁଭୁଛି ନା ନାଇଁ ମତେ ସବୁ ଶଳା ବାସର ରାତି ଆମର ଏ ବଇରେ କଣ ଗୋଟେ ଔଷଧ କହୁଛନ୍ତି ଟିକେ ମନ ଦେଇକି ଶୁଣିବୁ ନା କ୍ଷୀର ଦିବା ହଁ ସାତଟା ମନ୍ଦାର ଫୁଲ ସାତଟା। କଦଳୀ ସାତଟା ସାତଟା। ନେଇ ଆସିବ ବିଦ୍ୟାବତୀ କରିକି ଦେଇଦେବି ନା ଆଉ ହେଲେ- ତାପରେ ଦେଖିବ ନଙ୍ଗଳ କେମିତି ଘାଇ ଘାଇ ଚାଷ କରିବ ଏଇଠି କେଠି କଣ ଏ ବଇରେ ଯଦି ଏ କଥା କହୁଛନ୍ତି ତାହେଲେ ମୁଁ ତ ରାଜି କାଇଁ କହିଲୁ କାହିଁକି ଜାଣିଛୁ ତ ଆଜି ଆମର କଣ ସମସ୍ତଙ୍କୁ ଜଣେଇକି କଣ ସେ କଥା କରନ୍ତି ନାଇଁ ମୁଁ ଗୋଟେ ତା କାମ କରୁଛି ମୁଁ ଯାଉଛି ସେ ଜିନିଷ ସବୁ ଆଣିବି ଆଉ କିନ୍ତୁ ଗୋଟେ ଜିନିଷ ମନେ ରଖିବୁ ଏ ଛୁଆ ଲୋକ ଏ ଦୂରେଇକି ରହିବୁ କାଳେ ଜାଗା ଦେଖିକି ବାଜିଯିବ ଅସୁବିଧା ହବ ଖାଲି ଗଲି ଆଉ ଆଇଲି ଏବେ ଯାଇନ ଏଇ ଡାର୍ଲିଂ ଯାଇନ ହଁ ବା ତମର କଣ ମୋ ଉପରେ ଭରସା ଏ ନାହିଁ କଥା ମୋର ବିଶ୍ୱାସ ନାହିଁ ବିଶ୍ୱାସ ନାହିଁ ଏ ବିଶ୍ୱାସ ଅଛିବନି ପରା ମୁଁ ତତେ ଆଣିଲି ଏ ମା ସତରେ ଆଉ ଡାର୍ଲିଂ ତମେ ନା ଗଲେ ମୁଁ ଏଠି ଠିକ ହେପାଜତରେ ରହିବି ମୋ ଧନ କିଏ ବର୍ଷା ବାଟା ଆସିବ କାଳେ କହିଦେ ହଁ ଜଲ୍ଦି ନେଇ ଯାଉଛି ଯା ଟିକେ ରେଡି ହଁ ବର୍ଷା ବର୍ଷା